ຂັ້ນຕອນທີສອງນະຄັບ ໄຂວ້ເນາະ ໄຂວ້ສະຫຼັບບາດນີ້ ໄຂວ້ສະຫຼັບ ສະຫຼັບມັນຂຶ້ນມາ. ຈັດຄັບ ຈັດຄວາມສວຍງາມນະຄັບ ຕອກ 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 ຕອກໃຫ້ໄດ້ຂະໜາດ ກົມ. ຂັດຂີ້ຫຼີບາດນີ້ວ່າຈັ່ງໃດ? ຂັດພາສາໄທຫຼືຂັດຂີ້ຫຼີ? ພາສາບ້ານເຮົານີ້ແຫຼະ ຂັດໄປເລີຍຄັບ ຂັດສະຫຼັບເນາະ ສະຫຼັບໄປເລີຍ ເອົາຕົວໃຕ້ຂຶ້ນ ສະຫຼັບຂຶ້ນມາເທິງເລີຍ. ຂ້າງລ່າງຂຶ້ນມາບົນ ຂ້າງລ່າງຂຶ້ນຂ້າງບົນເລີຍຄັບ ສະຫຼັບ ສະຫຼັບໄປເລື້ອຍໆ. ຂ້າງລ່າງຂຶ້ນບົນ ຂ້າງລ່າງຂຶ້ນບົນ ໄປຈົນຄົບ ຈົນລອບ ຈົນລອບ ຂຶ້ນບົນ ສະຫຼັບຂຶ້ນ. พี่ฟอร์ดกับอาติ้งมาทำอะไร? ຢ່າໄປໃກ້ ຢ່າໄປໃກ້ ພີ່ຟອດ ຢ່າໄປໃກ້ມັນ. ໄປມື້ແລງກໍໄປມື້ແລງຕົວະ. ເຮີ້ຍ ເອົາເກງລົງແດ່ຫັ້ນ ມັນເຊັກຊີເກີນໄປລະ. ໃຜອະ? ເອົາມາ ຍາຍກິນໜ້ອຍ. ຍ່າງໄປ ຍ່າງໄປ ຍ່າງໄປໄກໆ. ຄັດສະຫຼັບເສັດ ສະຫຼັບເສັດ ແລ້ວກໍຂຶ້ນ ເຂົາເອີ້ນຂຶ້ນຫຍັງອັນນີ້? ໃສ່ກົມສອງ ໃສ່ກົມສອງ ຂຶ້ນກົມສອງຄັບ. ຂຶ້ນກົມທີສອງ ເສັ້ນທີສອງ. ຂຶ້ນເສັ້ນທີສອງ ສອດຂັ້ນກາງ ເສັ້ນທີສອງເນາະ ຂຶ້ນກົມທີສອງ ເຂົ້າຊ່ອງລະຫວ່າງກາງ ລະຫວ່າງກາງຊ່ອງທີສອງ. ບໍ່ ມັນຊິເບື່ອ. ບໍ່ ກິນບໍ່ໄດ້ ມັນຊິຕອດຕາຍເດ້ຫັ້ນ ກິນແມ່. ຕອດຕາຍເດ້. ໄປສະຫຼັບກັນອີກບາດ ສະຫຼັບກັນອີກບາດນີ້. ໂອ້ ເສັດລອບໜຶ່ງແລ້ວກໍສະຫຼັບ ສະຫຼັບ ລ່າງຂຶ້ນບົນອີກ ລ່າງຂຶ້ນບົນອີກ ໝູນ ໝູນ ໝູນທວນກັບນາລິກາເດ້ບາດ ໝູນທວນກັບ ຫັນຫຼັງກັບ ວ່າຫັ້ນໝູນມາຊີ້ບາດນີ້ ໝູນມາຊີ້ບາດ ລອບ ລອບແລກໝູນໄປຕາມເຂັມນາລິກາເນາະ. ຖ້າຂຶ້ນລອບທີສອງໝູນທວນ. ເສັ້ນທີສາມບາດ ເສັ້ນທີສາມ ເຂົ້າຊ່ອງກາງອີກຄືເກົ່າ ຊ່ອງກາງສະຫຼັບເໝືອນເດີມ. ຈະໃຊ້ຢູ່ສາມເນາະ ສາມເສັ້ນ ສາມເສັ້ນແລ້ວກໍຂຶ້ນໂຄ້ງ ລອບສຸດທ້າຍ ລອບທີສາມ ລອບສຸດທ້າຍ. ຕອນທີສອງ ພໍແຄ່ນີ້ກ່ອນນະຄັບ. ດຽວຕອນທີສາມຈະມີການຂຶ້ນ ຕອນຂຶ້ນໂຄ້ງ ໂຄ້ງສູງ. ສະຫວັດດີຄັບ.